ອະທິຖານເຫຼືອຄັບ? ອະທິຖານແລ້ວ. ອະທິຖານວ່າອະໄລອະຄັບ? ຂ້ອຍບອກເຈົ້າບໍ່ໄດ້. ທຳໄມອະ? ຂ້ອຍອະທິຖານຢູ່ໃນໃຈ. ທ້າວໄຊ ເຈົ້າມ່ວນຫຍັງຫຼາຍຫວາຮະ ມານຳຂ້ອຍແບບນີ້ນີ້? ກະຊິເມືອເຮືອນເດ້. ທາງມີຕັ້ງບັກຫຼາຍທາງ ເປັນຄືບໍ່ໄປ? ຄັນໄປທາງອື່ນ ມັນກໍອ້ອມເດ້. ອ້ອມມັນກໍຮອດແມ່ນບໍ່ລະ? ເນຍ ຍັງນຳ. ໃຜວະ? ແມ່ນໃຜຂຽນນີ້? ບໍ່ແມ່ນນ້ອງຂຽນອາຈານ. ບໍ່ແມ່ນເຈົ້າຊິແມ່ນໃຜ? ຫຼືບອກອະນາໄມໃຫ້ສະອາດ. ເອົ້າ ເອົາຫຍັງມານີ້? ປະຊວນແຕ່ງດອງຫວາ? ປາດໂທ້ ໄຊວ່າຊິແຕ່ງດອງເພິ່ນ. ໂອ້ຍ ເອົາໄວແທ້. ຕັ້ງແຕ່ວັນທີ່ເຮົາຈາກກັນວັນນັ້ນ ກໍມີຫຼາຍຢ່າງໄດ້ປ່ຽນໄປ ຈາກຄົນທີ່ ຂໍໂທດເດີ້ ຂ້ອຍບໍ່ເຄີຍຕອບຈົດໝາຍເຈົ້າເລີຍ ແຕ່ຖ້າຊິມາຕອບຕອນນີ້ ກໍຄືຊິຊ້າໂພດລະ. ຢາກບອກວ່າແສນມີຄວາມສຸກ ຢາກບອກເຈົ້າໄດ້ຮັບຮູ້ ແຕ່ວ່າມັນຄົງຊ້າໄປ. ເຖິງມັນໄມ່ໄດ້ມີອະໄລພິເສດ ໄມ່ມີເລື່ອງຊວນຝັນ ແຄ່ໄດ້ພົບ ແລະ ພູດຄຸຍກັນແຄ່ນັ້ນ ກັບຮູ້ສຶກຄິດເຖິງເທີ. ຜົມໄດ້ແຕ່ຫວັງວ່າ ປີນີ້ ເທີຈະກັບມາທີ່ເດີມອີກຄັ້ງ. ຕອນນີ້ເຈົ້ານັ້ນຢູ່ໃສ? ຕອນນີ້ເຈົ້າໄປຢູ່ໃສ?